ຄົນເມືອງໃນຕົກລົງໄລ່ໃຈກັນຈັດປາງກຸມເຈົ້າໄຮ່ເຈົ້ານາ 6 ເດືອນເລີໜຶ່ງປອກ. ປາງກຸມປອກໃນ ອັນຈັດໃນເດືອນປົ້ນມາເສຕາ ອີງເນີເງົາລາຍຫຼາຍລອງເສ ຈັ່ງຕຶກຫາໄລ່ຈັດໃນເດືອນມີໃນກວຍວ່າໃນ. ປາງກຸມປອກໃນ ອັນຫຼາກຫຼາຍເສກູປອກແຕ່ ຄົນເມືອງໃນໄລ່ຜິດໝອກແຕ້ນພອງແລ ຂາບການຂົນເຂົ້າໂຮມຈອມ ເປິງລົງ ໃຫ້ເຂົາຮູ້ລອງຢາບຜຶດ ລອງຄອງຄຳເຈົ້າໄຮ່ເຈົ້ານາໃນ ຜູ້ເຂົ້າໂຮມປາງກຸມກ້ອນໜຶ່ງລາດ. ກາກິນຈ້າງລາຍວັນ ໃນຕົງໃນນາໃນ ແຕບຕັດໄວ້ຂັນມັນ 20,000 ປຽ. ການເຈີອັນໄລ່ແຕ່ເຮັດ 8 ໂມງຕໍ່ເຖິງ 4 ໂມງຫົວຄ່ຳ. ເຫຼືອນັ້ນ ອີງເນີການອັນໄລ່ເຮັດຊອມນາ ປາດເຂົ້າ ເອົາໂຖນເນົ່າເຈົ້າໃນ ອຸບໂອແຕບຕັດກາຈ້າງມັນໄວ້ຍາວວ່າໃນ. ຂໍ້ແຕບຕັດໃນປາງກຸມເຈົ້າໃນກໍໄລ່ຕ່າງຍື່ນເຖິງຜູ້ກອນເຈົ້າເວງເມືອງໃນປາ ໜັງຮືເຕຍມມີລອງກິນຈິກຕອກຈອກເນີກັນໃນ ຜູ້ຕ້ອງໜຶ່ງໃນຈຸ້ມປອງການເຈົ້າໄຮ່ເຈົ້ານາເຈົ້າເວງເມືອງໃນລັດແນໄວ້ໜັງໃນ. ແລ້ວກໍອັນແຕບຕັດໄວ້ເຈົ້າໃນ ໃນປາງກຸມເຈົ້າໃນກໍເຮົາຕ່າງບັນດີ ຜູ້ກອນເຈົ້າເວງເຫ ໃຫ້ເຂົາຊ່ວຍພິງບັນພອງເຈົ້າໃນນັ້ນນະ ແລ້ວກໍພໍດີເຮົາກໍໄດ້ຕ່າງແພງໃຫ້ເຈົ້າໜ້າທີ່ເຮົາກໍໄດ້ຮູ້ຈອມເຈົ້າໃນນັ້ນນະ. ເຢືອງອັນອັນໄລ່ສົ່ງຍື່ນປັນຂໍ້ແຕບຕັດທີ່ຜູ້ກ່ຽວຂ້ອງເຈົ້າໃນແຕ່ ເປິງລົງ ໜຶ່ງ ໃຫ້ເຂົາແກ້ເດັດປັນ ລອງຄອງຄຳລັອກກາດໝາກເຂົ້າເຕົ້ານ້ຳ, ສອງ ກໍ ນ້ຳມັນເຈີໄຟແລລິນປຸຍເຈົ້າໃນ ໃຫ້ຍອມກາມັນປັນ. ອັນລຳລອງແທງອັນໜຶ່ງກໍ ໃຫ້ເຈົ້າໄຮ່ເຈົ້ານາມີສ່ວນໄລ່ກູ້ຢືມເງິນຕາລົງຕື່ນໄລ່ ກໍວ່າຫ້ອງການຝ່າຍພັນຕາເງິນຕ້ອງເມືອງໂຮມຕົມມານ ອອກໄວ້ວ່າ ແຜນການ 100 ວັນນັ້ນ ໄປປະລອງໃນກຳຊື່ໃນ ຜູ້ຕ້ອງໜຶ່ງໃນຈຸ້ມປອງການເຈົ້າໄຮ່ເຈົ້ານາເຈົ້າເວງເມືອງໃນ ລັດແນໄວ້ໜັງໃນ. ແລະສາມກໍລອງເງິນກູ້ເຈົ້ານານັ້ນນະເນາະ ມາເຫຼືອໃນເງິນກູ້ເຈົ້ານາແນ່ ເຂົາໄດ້ປັນ 1 ເອກາ 300,000 ແລ້ວວ່າ ຂ້ອຍກະວ່າ ສຳປາໃນ ສີມັນເຈັດປາກວັນໃນແນ່ໆ ມາເຫຼືອເຮົາໄດ້ມາ ໄປຫົກປານໃນເຢວຸ່ນຈີເມືອງໄທ. ອີງເນີເງົາລາຍເຟງຟ້າລາສີແລສັງ ການເສິກການເມືອງອຳນິມເຊົາແລສັງເສ ເງິນເຂົ້າເຈົ້າໄຮ່ເຈົ້ານາເມືອງໃນເອລົງກູ້ປີ. ຈັ່ງນັ້ນເຖິງຄາວຍາມຫຼີຜູກກໍ ອຳໄລຜູກໃຫ້ຄຶດຕັນຄາວຍາມ ມີລອງຄອງຄຳນຳໜ້າວ່າໃນ. ໃນແຜນການ 100 ວັນໄລຍະເພິ່ງພຽວເຢປານັ້ນ ອຳນັບປາເງິນກູ້ຕາຜູກຊອມໃນເມືອງໃນ ພໍເຖິງມາເດືອນອອກັສ ຈັ່ງຈ້າງອອກກູ້ປັນໄລ່ໃນແລ ຄົນເມືອງໃນເຕຍມຈ້າງເປີດເຖິງເດືອນນັ້ນ ຍ້ອນວ່າການຜູກຊອມໃນ ມັນໄລ່ເຮັດຈອມຂີງຈອມຄາວມັນໃນເຈົ້ານາກ້ອນໜຶ່ງລາດ. ຍ້ອນນ້ຳນອງຖ້ວມ 2024 2025 ເສ ຕົງນາເມືອງໃນລູກກວາຍ 7,000 ເອກາປາຍ. ເຖິງມາໃນປີ 2025 2026 ໃນ ເຈີຜູກຊອມກໍໝາກອຳປົງໂຮງອຳກ່ອນ ເຈົ້າໄຮ່ເຈົ້ານາຊຸມຕື່ນລ່າງແຕ່ໆວ່າໆ ຕາແມ່ກຸ້ມກໍອຳງ່າຍ ເຈີໄດ້ຜູກຊອມກໍອຳມີຕື່ນລ່າງ ເຕມອງເງິນກູ້ ຕີເຢເງິນຕາກ້ຳແຖມນາ ມຽນມາໄລຍະພຽງພຽວເຢປານ ໃຫ້ກູ້ປັນເງິນກໍ ຊ້ຳເປັນເຢເງິນອັນຢູ່ໃຕ້ເຈດອນລອຍແຫຼມກວຍ ອຳເຈົ້າຕາເມືອງໃນກຳຊື່ ຕາເຖິງທີ່ເຖິງຕາງອຳງ່າຍໃນຄົນເມືອງໃນລາດ. ເມື່ອວັນທີ 16 ເດືອນທັນວາ ປີ 2026 ໃນ ມຽນມາໄລຍະພຽງພຽວເຢປານ ໄລ່ຈັດປາງມອບເງິນກູ້ປັນ ເຈົ້າໄຮ່ເຈົ້ານາໃນເຈດອນລອຍແຫຼມຢູ່ ຕາມໂຕໃຈເຖັງໂຈ ພອງຫຼວງເມືອງໃຕ້ ອັນສະພາໃຕ້ເສິກມານເລືອກໄວ້ນັ້ນ ກວ່າມອບປັນກຳຊື່ ໄລ່ຫັນສື່ໃຕ້ເສິກມານອອກໄວ້ໜັງນັ້ນ. ໃນເປິງເງິນກູ້ນັ້ນ ມີໄວ້ວ່າຕາໃຊ້ເຄື່ອງຈັກໃນການຜູກຊອມນັ້ນ ກູ້ເງິນໄລ່ 800,000 ປຽເຖິງ 500,000 ປຽເສຕາ. ພອງເມື່ອເຈົ້າໄຮ່ເຈົ້ານາຢວນກູ້ແຕ່ໆນັ້ນຊ້ຳ ໄລ່ຢາບໄລ່ເຢັນ ຈັ່ງນັ້ນແລ ໃຫ້ລົດຢ່ອນປັນລອງຄອງຄຳເຈົ້າໃນພອງໃນ ຜູ້ມີໂຕທວບເຂົາລັດໜັງໃນ. ສັງວານເມືອງກໍນິມເຊົາ ຄົນເມືອງກໍຫຼີ ຄົນເມືອງຖາງຮ່າງໄລ່ຈັດປອງໃນແຕ່ ເຈີເປັນເຈົ້າໄຮ່ເຈົ້ານາ ປ້າເຈມຄົນກິນຈ້າງລາຍວັນ ຄົນຄ້າຂາຍເຂົ້າເຈົ້າໃນ ຜູ້ກ່ຽວຂ້ອງເຂົາໄດ້ຈ້າງຕວຍເຖິງປັນໄລ່ຫຼີຢູ່. ກ້ອຍກາເມື່ອຫຼຽວຄົນເມືອງໄລ່ເອົາໂຕລອດຮ່າງກ້ວຍໃນ ຄົນໜຸ່ມເມືອງໃນກ້ອນໜຶ່ງລາດ. ຂ້າເຮົາເປັນຊາຍໃສຈົນເມືອງຄາອໍ. ພີ່ນ້ອງເຂົາສືບເນັ້ນຖອມສຽງຂ່າວຜູ້ດອຍຮອກໄວ້ຢູ່ຄາອໍ. ຈຸ້ມຂ່າວຜູ້ດອຍຮອກເຮົາຄາ ແຕ້ມໝາຍຮາຍງານຂ່າວງາວໂດຍສື່ເຈລາຍ ມັລຕີມີເດຍ ປືນແຜ່ໄວ້ປັນຫຼາຍໆຕັ້ງ ເຂົ້າໄດ້ຫຼູບັນແຮງ ladyshannews.org ອຳນັ້ນຕັ້ງເຟສບຸກເພຈ Shan News ເຂົ້າປັນຕັ້ງຫັນເຖິງໄລກູຂ່າວຍາມ ຍິນດີຮັບຕ້ອນກູເຈົ້າກູຄົນຢູ່ອໍ. ໃນເງົາລາຍການວານການເມືອງວັນມື້ໃນ ການຫາຂ່າວລຳຂ່າວຢາບເຜີຫຼືແຮງ ແຄ່ນອນນັບຢາມໄວ້ນັກເໜືອກອປີໄຣເສແລ ຂ່າວຜູ້ດອຍຮອກກູໂຫນັ້ນ ແຄ່ນອສືບແຊເສປັນແຮງກວ່າເສກຳ.